ခတ်သိမ်းတော့ဘေးရန်တို့ကိုလုံခြုံဈေးဓာတ်ကာကွယ်ပေးတတ်တော့မောဓပရိတရားကိုနာကြကြပါဦးဘုရင်တံဗောဓိတံပါရိနိဗ္ဗတံမောရယောနိယံယေနတံဝိတာရကမ္မာတတံဝနိစရာစိရတံဝါယမန္တာပိနေဝသက္ခိန္တုကဏိတုံမြမမန္တန္တိအခတံပရိတံတံဗနာမဟိဥဒေတယံသက္ခုမဧကရာဇာဟရိတဝနောပထဝိပပါတောတန္တံနမတံမိဟရိတဝနံပထဝိပပါတံတိသဂௌတာဝိဟရိမှုဒီဝတံယေဗျာမနာဝိရကုသဗ္ဗတံမိဒေမိနမောတေသာဝောပါလျံတုနမတုဗုဒ္ဓနာနမတုဗောဓိယာနမောဝိမုတ်တာနာနမောဝိမုတ်တိယာဣမံသောပရိတံကတ္တဝမောရောစရတိဧတနာအဘိဒယံသကုမဧကရာဇာဟရိတဝန္နောပထဝိပပါတောတန္တနမတာမိဟရိသဝနံပထဝိပပါတံတေဇဂௌတာဝိရေမှုရတိံယေဗျမနာဝေရကုသမ္ပတံမိဒေမိနမောတေသဝောပါလျံတုနမတုဗုဒ္ဓနာနမတုဗောဓိယာနမောဝိမုတ်တနာနမောဝိမုတ်တိယဣမံသောပရိတံကတ္တဝမောရောဝါကမကပ္ပိမောရံပရိတံအရောကြထာယဝောရကတုမောရပရိတံနိရန္တရယထာယဝောရကတု